ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܩܕܝܫܬܐ، ܒܢܝ̈ ܐܘܡܬܢ ܐܬܘܪܝܬܐ ܡܘܚܒܐ، ܐܢ ܟܠܘܟܘܢ ܕܝܬܘܢ ܦܪܘܓܐ ܘܓܫܘܩܐ ܥܠ Facebook Live ܩܐ ܕܐܗܐ ܥܕܢܐ ܕܣܥܬ 12، ܐܝܟ ܕܡܘܬܒܐ ܝܘܚ ܪܝܙܐ ܩܕ ܒܬ ܗܘܝܢ ܚܕ meditation، ܝܥܢܝ ܚܕܐ ܬܚܡܢܬܐ ܪܘܚܢܝܬܐ، ܚܕܐ ܟܪܘܙܘܬܐ ܙܥܘܪܬܐ ܒܣܥܬ 12 ܟܘܬܪܐ، ܐܝ ܕܓܘ ܛܟܣܐ ܕܥܕܬܐ ܕܡܕܢܚܐ ܓܘ ܨܘܡܐ ܡܪܢܝܐ ܟܐ ܩܪܚ ܠܗ ܨܠܘܬܐ ܕܥܕܢܐ. ܩܕ ܒܕܐܗܐ ܐܘܪܚܐ ܕܐܢܐ ܗܡܙܡܢ̈ܐ ܡܢ ܟܬܒ̈ܐ ܩܕܝܫ̈ܐ ܘܚܕܟܡܐ ܦܘܫܩܐ ܕܥܘܢܝܬ̈ܐ ܘܨܠܘܬ̈ܐ ܕܥܕܬܐ، ܒܬ ܗܘܚ ܟܠܢ ܥܡ ܐܘܕܠܐ ܩܐ ܨܠܘܬܐ ܩܐ ܡܬܚܐ ܕ20 ܕܩܝܩ̈ܐ ܐܢ ܡܪܝܐ ܒܣܡܐ ܠܗ. ܒܥܝܢ ܩܒܠܢܘܟܘܢ ܟܠܘܟܘܢ ܒܫܝܢܐ. ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܕܐܟܝ ܕܡܘܕܟܪܝ ܒܫܒܘܥܐ ܕܥܒܪ ܩܕ ܡܢ ܐܕܝܘܡ ܬܪܘܫܒܐ، ܩܐ ܗܠ ܦܪܩܬܐ ܕܫܒܬܐ، ܝܢ ܗܠ ܝܘܡܐ ܕܥܪܘܒܬܐ ܒܬ ܗܘܝ ܠܢ ܚܕܐ ܟܪܘܙܘܬܐ ܝܢ ܚܕܐ ܬܚܡܢܬܐ، ܚܕ meditation ܥܠ ܨܠܘܬܐ ܡܪܢܝܬܐ. ܨܠܘܬܐ ܕܡܪܢ ܡܘܠܦܐ ܠܗ ܩܐ ܬܠܡܝ̈ܕܐ ܘܩܕܝܫ̈ܐ، ܘܕܐܚܢܢ ܟܐ ܡܨܠܚ ܠܗ ܘܟܠܢ ܒܠܕ ܝܘܚ ܒܝܗ، ܡܢ ܐܕܝܘܡ ܗܠ ܝܘܡܐ ܕܥܪܘܒܬܐ، ܐܢ ܡܪܝܐ ܒܣܡܐ ܠܗ. ܩܐ ܚܡܫܢܬܘ ܐܢܐ ܝܘܡܢ̈ܐ ܫܪܘܝܐ ܡܢ ܐܕܝܘܡ، ܗܠܒܬ ܐܢ ܐܝܬܠܘܟܘܢ ܒܘܩܪ̈ܐ ܒܘܬ ܨܠܘܬܐ ܡܪܢܝܬܐ ܐܚܟܝ، ܝܢ ܒܨܠܘܬܐ ܓܘܢܐܝܬ، ܡܨܝܬܘܢ ܟܬܒܝܬܘܢ ܠܗܘܢ ܥܠ comments ܕܝܘܟܘܢ. ܐܢ ܡܬܒܝܬܘܢ ܚܕ ܢܝܫܢܩܐ ܕܬܠܬܐ ܨܠܝܒ̈ܐ ܒܬܪ ܐܘܕܠܐ ܒܬ ܝܕܥܢ ܝܠܗ ܒܘܩܪܐ، ܘܠܐ ܝܠܗ ܐܚܟܝ ܩܐ ܛܘܦܣܐ ܚܕ ܫܠܡܐ ܕܪܝܬܐ. ܗܠܒܬ ܗܘܝܬܘܢ ܒܣܝܡ̈ܐ ܕܝܬܘܢ ܒܟܬܒܐ comments ܕܪܝܬܐ ܫܠܡܐ. ܐܝܢܐ ܐܢ ܐܝܬܠܘܟܘܢ ܚܕ ܒܘܩܪܐ ܩܕ ܡܨܚ ܓܘܒܚ ܠܗ، ܒܬ ܪܫܡܝܬܘܢ ܠܗ ܒܬܠܬܐ ܨܠܝܒ̈ܐ، ܗܝ ܥܕܢܬܐ ܒܬ، ܐܢ ܗܝܪܬܐ ܕܡܪܝܐ ܐܠܗܐ ܒܬ ܓܘܒܚ ܠܗ. ܗܕܝܐ ܐܙܠܚ ܠܟܪܘܙܘܬܢ ܘܠ meditation ܕܝܢ ܒܘܬ ܨܠܘܬܐ. ܨܠܘܬܐ ܝܠܗ ܒܘܠܓܢܐ ܕܚܝܠ، ܕܪܥܝܢܐ، ܘܓܢܐ ܕܒܪܢܫܐ ܕܦܝܫܐ ܝܠܗ ܡܘܪܡܬܐ ܠܘܬ ܡܪܝܐ ܐܠܗܐ، ܘܒܣܝܩܐ ܝܠܗ ܪܥܝܢܐ ܕܒܪܢܫܐ ܠܒܘܠܓܢ̈ܐ ܪ̈ܘܚܢܝܐ. ܡܪܝ ܥܒܕܝܫܘܥ ܕܨܘܒܐ ܒܐܡܪܐ ܝܠܗ ܓܘ ܟܬܒܐ ܕܡܪܓܢܝܬܐ ܒܘܬ ܨܠܘܬܐ ܗܕܟܐ: ܐܝܢܐ ܨܠܘܬܐ ܫܒܘܩ ܡܢ ܕܝܠܗ ܩܕܝܠܐ ܩܐ ܚܙܝܢܐ ܕܐܠܗܐ، ܝܠܗ ܒܘܠܓܢܐ ܕܪܘܚܐ. ܕܐܟܝ ܕܚܕ ܡܢ ܐܒܗ̈ܬܐ ܐܡܝܪܗ: ܒܪܘܢܝ، ܐܝܡܢ ܕܒܟܠܝܐ ܝܘܬ ܒܨܠܘܬܐ، ܗܡܙܘܡܐ ܝܘܬ ܥܡ ܐܠܗܐ. ܘܐܝܡܢ ܕܩܪܬ ܠܟܬܒ̈ܐ ܩܕܝܫ̈ܐ، ܗܪ ܗܘ ܐܠܗܐ ܗܡܙܘܡܐ ܝܠܗ ܥܡܘܟ. ܡܪܓܢܝܬܐ ܡܡܪܐ ܕ5، ܩܦܠܐܘܢ ܕ5. ܠܐ ܡܨܚ ܕܗܘܝ ܠܢ، ܡܘܚܒ̈ܝ، ܐܣܘܪܐ ܥܡ ܐܠܗܐ، ܘܗܠܐ ܒܘܫ ܙܘܕܐ ܒܥܝܢ ܚܒܪܐ ܕcommunion، ܝܥܢܝ ܫܘܬܦܘܬܐ ܥܡ ܐܠܗܐ، ܐܚܟܝ ܒܬܚܡܢܬܐ ܒܘܬ ܕܝܗ. ܝܥܢܝ ܩܕ ܓܘ ܪܥܝܢܝ ܡܬܢ ܬܚܡܘܢܐ ܒܘܬ ܐܠܗܐ، ܐܗܐ ܠܐ ܡܥܒܕܐ ܩܕ ܗܘܝ ܠܢ ܐܣܘܪܐ ܒܝܗ، communion، ܠܐ ܡܬܦܪܫܢܝܬܐ ܥܡܗ. ܣܒܒ ܨܠܘܬܐ ܗܝܟ ܥܕܢܐ ܠܐ ܝܠܗ ܐܚܟܝ ܚܕ ܫܘܠܐ ܕܝܠܗ ܕܪܥܝܢܐ، ܝܥܢܝ ܠܐ ܝܠܗ ܚܕ intellectual action. ܐܠܐ ܨܠܘܬܐ ܟܐ ܡܫܪܝܐ ܒܦܓܪܐ ܕܒܪܢܫܐ، ܒܪܥܝܢܐ ܕܝܗ، ܒܦܓܪܐ. ܪܒܐ ܓܗ̈ܐ ܓܘ ܨܠܘܬܐ، ܫܒܘܩ ܡܢ ܕܝܘܚ ܒܪܫܡܐ ܨܠܝܒܐ ܥܠ ܓܢܢ، ܒܒܪܟܐ ܝܘܚ، ܒܣܓܕܐ ܝܘܚ، ܝܥܢܝ ܐܘܦ ܦܓܪܢ ܫܪܘܟܐ ܝܠܗ ܓܘ ܕܗܝ ܨܠܘܬܢ ܕܝܠܗ ܪܘܚܢܝܬܐ. ܘܡܢ ܕܐܗܐ ܢܝܚܐ ܢܝܚܐ ܒܓܘܓܐ ܝܠܗ ܡܢ ܘܠܝܬܐ ܕܦܓܪܐ ܠܕܐܢܝ ܕܝܢܐ ܕܪܘܚܐ. ܚܕ ܡܢ ܣܒܒ̈ܐ ܩܕ ܗܡܫܐ ܟܠܢ ܕܠܐ ܬܦܘܬ ܗܡܘܢܐ ܟܐ ܡܚܒܚ ܕܨܠܚ ܨܠܘܬܐ ܓܘ ܚܕܐ ܕܘܟܬܐ ܕܝܠܗ ܫܠܝܬܐ. ܩܐ ܛܘܦܣܐ، ܗܡܫܐ ܝܠܝܦܐ ܝܘܚ ܩܕ ܨܠܘܬܐ ܡܨܠܚ ܠܗ ܫܒܘܩ ܡܢ ܕܐܝ ܕܓܘ ܥܕܬܐ. ܕܓܘ ܥܕܬܐ ܝܠܗ ܛܟܣܢܝܬܐ، ܝܠܗ ܩܕ ܟܠܗ ܥܕܬܐ ܒܓܡܥܐ ܝܠܗ ܠܐܘܕܠܐ ܐܝܟ ܓܘܫܡܐ ܕܡܫܝܚܐ، ܝܠܗ ܨܠܘܬܐ ܛܟܣܝܬܐ. ܐܝܢܐ ܗܝ ܨܠܘܬܐ ܕܝܠܢܝܬܐ ܦܪܨܘܦܝܬܐ ܕܓܢܢ ܕܟܐ ܡܨܠܚ ܠܗ، ܗܡܫܐ ܟܐ ܡܚܒܚ ܕܥܒܪܚ ܓܘ ܐܘܬܓܢ، ܚܕܐ ܕܘܟܬܐ ܫܠܝܬܐ ܗܘܝܐ ܕܠܐ ܗܘܝ ܠܢ ܒܘܠܓܢ̈ܐ ܝܢ distractions ܕܚܝܠ ܡܢ ܠܒܕܪ. ܩܡܘܕܝ؟ ܣܒܒ ܐܝ distraction ܡܢ ܠܒܕܪ ܐܬܝܐ ܒܬ ܥܒܕܐ ܟܐܪ ܘܒܓܘܐܝܬ، ܝܥܢܝ ܗܝ ܪܓܫܬܐ ܪܘܚܢܝܬܐ ܕܓܘܢ ܠܐ ܫܒܩܐ ܠܗ ܪܗܬ. ܡܪܝ ܬܝܐܕܘܪܘܣ ܡܦܫܩܢܐ ܐܗܐ ܡܢܕܝ ܒܐܡܪܐ ܝܠܗ ܒܘܬ ܨܠܘܬܐ. ܒܐܡܪܐ ܝܠܗ ܩܕ ܐܢܝ ܕܩܢܝܐ ܝܢܐ ܠܐܠܗܐ ܓܘ ܪܥܝܢܐ ܕܝܗܝ، ܘܡܘܫܬܪܝ ܝܢܐ ܕܥܒܕܝ ܐܢܝ ܡܢܕܝܢ̈ܐ ܕܫܦܪܝ ܠܡܪܝܐ ܐܠܗܐ، ܟܐ ܡܩܪܒܝ ܨܠܘܬ̈ܐ ܕܟܝܘܬܐ، ܝܥܢܝ ܨܠܘܬ̈ܐ ܥܡܘܪ̈ܐ، ܨܠܘܬ̈ܐ ܕܝܢܐ intense، ܕܝܢܐ frequent. ܣܒܒ ܟܐ ܗܡܢܝ ܩܕ ܒܒܠܓܐ ܝܢܐ ܒܒܘܠܓܢܐ ܥܡ ܡܪܝܐ ܐܠܗܐ، ܝܢ ܒܣܝܪܐ ܝܢܐ ܥܡ ܡܪܝܐ ܐܠܗܐ ܐܝܡܢ ܕܡܨܠܘܝܐ ܝܢܐ. ܒܘܬ ܕܐܗܐ، ܗܘ ܕܟܐ ܡܣܠܐ ܠܗܓܬ̈ܐ ܪ̈ܘܚܢܝܐ ܘܐܠܗܝ̈ܐ، ܘܗܘܐ ܒܠܝܓܐ ܝܢ ܗܘܐ ܠܗ ܚܕ ܡܢܕܝܢ̈ܐ ܐܚܪ̈ܢܐ، ܠܐ ܗܘܐ ܡܘܫܬܪܝ ܠܨܠܘܬܐ. ܐܗܐ ܓܪܓ ܒܬ ܬܢܢ ܠܗ، ܡܪܝ ܬܝܐܕܘܪܘܣ ܝܠܗ ܒܐܡܪܐ. ܒܐܡܪܐ ܗܘ ܒܘܬ ܕܐܗܐ ܟܐ ܡܣܠܐ ܥܠ ܨܒܘܬ̈ܐ، ܠܗܓܬ̈ܐ، ܠܨܘܗܒܬ̈ܐ، ܠܡܢܕܝܢ̈ܐ ܐܠܗܝ̈ܐ، ܘܒܚܡܝ ܠܗ ܒܘܬ ܡܢܕܝܢ̈ܐ ܐܚܪ̈ܢܐ، ܠܐ ܗܘܐ ܠܗ ܡܘܫܬܪܝܘܬܐ ܠܨܠܘܬܐ. ܝܥܢܝ، ܗܘ ܕܗܘܐ ܒܠܝܓܐ ܒܚܝܘܬܗ، ܒܦܘܠܚܢܐ ܐܪܥܢܝܐ، ܒܩܢܝܬܐ ܕܕܘܠܬܐ، ܩܢܝܬܐ ܕܙܘܙ̈ܗ، ܪܒܐ ܡܢܕܝܢ̈ܐ ܩܕ ܡܫܝܚܐ ܡܠܘܦܢ ܝܠܗ ܣܢܝܩܐ ܝܘܚ ܥܠܝܗܝ ܓܘ ܕܐܗܐ ܥܠܡܐ. ܐܝܢܐ ܐܢܝ ܝܢܐ ܐܚܟܝ ܚܕ means to an end. ܐܗܐ ܚܙܝܢܐ ܓܘ ܕܗܝ ܟܪܘܙܘܬܢ ܐܚܪܝܬܐ، ܐܝܡܢ ܕܗܡܙܘܡܐ ܝܘܚ ܗܘܐ ܒܘܬ ܗܡܙܡܢ ܕܡܪܢ، ܒܘܬ ܕܪܝܬܐ ܕܚܡ ܕܝܢ ܥܠ ܡܫܝܚܐ، ܝܢ casting our cares, our worries on the Lord. ܐܗܐ ܡܢܕܝ ܦܝܫܠܗ ܡܘܕܟܪܐ. ܟܠ ܡܢܕܝ ܕܝܘܚ ܣܢܝܩܐ ܥܠܗ ܓܘ ܕܐܗܐ ܥܠܡܐ ܝܠܗ ܚܕ means to an end. ܗܘ end ܡܘܕܝ ܝܠܗ؟ ܝܠܗ ܡܠܟܘܬܐ ܕܐܠܗܐ. ܡܪܢ ܦܩܘܕܐ ܝܠܗ ܒܥܝܡܘܢ ܩܕܡܝܬܐ ܡܠܟܘܬܐ ܕܐܠܗܐ ܘܙܕܝܩܘܬܐ ܕܝܗ، ܘܟܠܗ ܐܢܐ ܡܢܕܝܢ̈ܐ ܐܚܪ̈ܢܐ ܒܬ ܦܝܫܝ ܡܘܙܝܕܐ ܐܠܘܟܘܢ. ܩܒܘܠܘܟܘܢ ܝܘܚ ܟܠܘܟܘܢ ܒܫܝܢܐ ܕܝܬܘܢ ܗܕܘܪܐ ܥܡܢ، ܕܝܬܘܢ ܗܘܝܐ ܗܕܝܪܐ ܥܡܢ. So ܐܗܐ ܓܪܓ ܕܝܠܗ ܒܐܡܪܐ ܡܪܝ ܬܝܐܕܘܪܘܣ ܪܒܐ ܐܢܢܩܝܐ ܝܠܗ، ܪܒܐ ܫܪܝܪܐ ܝܠܗ، ܡܢܕܪܫ ܓܗܐ ܕܬܠܬܐ ܒܬ ܬܢܢ ܠܗ. ܗܘ ܕܡܣܠܐ ܥܠ ܗܓܬ̈ܐ ܝܢ ܥܠܬ̈ܐ ܐܠܗܝ̈ܐ، ܘܒܚܡܝ ܠܗ ܒܘܬ ܡܢܕܝܢ̈ܐ ܐܚܪ̈ܢܐ، ܠܐ ܝܠܗ ܡܘܫܬܪܝ ܩܕ ܡܨܠܐ ܨܠܘܬܐ. ܠܐ ܗܘܐ، ܝܥܢܝ ܗܝ ܠܗܝܩܘܬܐ، ܗܝ ܡܘܫܬܪܝܘܬܐ، ܠܐ ܗܘܐ ܠܗ ܩܕ ܗܘܐ ܒܠܝܓܐ ܒܨܠܘܬܐ. ܐܗܐ ܝܠܗ ܥܠܬܐ ܕܒܘܬ ܕܝܗ ܛܘܒܢܐ ܦܘܠܘܣ ܒܦܩܕܢ ܝܠܗ ܩܕ ܡܨܠܚ ܗܡܫܐ. ܐܝܟ ܕܒܐܡܪܐ ܝܠܗ ܓܘ ܐܦܣܝ̈ܐ 6:18. ܩܕ ܒܝܕ ܨܠܘܬܐ ܕܐܝܡ، ܝܥܢܝ ܨܠܘܬܐ ܕܗܡܫܐ، ܒܬ ܙܪܥܚ ܓܘܢ، ܒܬ ܢܨܒܚ ܓܘܢ ܚܘܒܐ ܩܐ ܐܠܗܐ، ܘܓܝܪܬ ܕܡܘܫܬܪܝܘܬܐ ܩܐ ܕܐܢܝ ܡܢܕܝܢ̈ܐ، ܐܢܝ ܥܠܬ̈ܐ ܕܝܢܐ ܫܦܪܢܐ ܩܐ ܕܝܗ، ܝܥܢܝ ܕܫܦܪܝ ܠܗ، ܕܒܝܗ ܐܠܗܐ ܗܘܐ ܪܙܝ. ܐܗܐ ܚܕ ܡܩܕܡܘܬܐ ܝܗܘܐ، ܚܕ introduction، ܚܕ مقدمة ܙܥܘܪܬܐ ܒܘܬ ܨܠܘܬܐ ܓܘܢܐܝܬ ܡܘܕܝ ܝܠܗ. ܐܙܠܚ ܐܕܝܐ ܘܗܡܙܡܚ ܒܘܬ ܨܠܘܬܐ ܡܪܢܝܬܐ، ܕܐܟܝ ܕܐܡܝܪܢ ܓܘ ܕܐܗܐ ܫܒܬܐ ܟܠܗ، ܡܢ ܐܕܝܘܡ ܬܪܘܫܒܐ ܗܠ ܥܪܘܒܬܐ، meditation ܕܝܢ ܒܬ ܗܘܝܐ ܥܠ ܨܠܘܬܐ، ܐܝ ܕܡܪܢ ܡܘܠܦܐ ܠܗ ܩܐ ܕܝܢ، ܘܩܡ ܦܩܕ ܠܢ ܩܕ ܡܨܠܚ ܠܗ، ܠܐ ܐܚܟܝ ܝܠܦܚ ܠܗ، ܠܐ ܐܚܟܝ ܬܢܚ ܠܗ، ܐܠܐ ܨܠܚ ܠܗ ܒܟܠܢܝܘܬܐ ܕܪܘܚܢ ܘܓܢܢ ܘܦܓܪܢ ܘܪܥܝܢܢ. ܐܝ ܨܠܘܬܐ ܕܡܪܢ ܡܘܠܦ ܠܗ ܩܐ ܬܠܡܝ̈ܕܗ، ܪܒܐ ܓܗ̈ܐ ܦܝܫܐ ܝܠܗ ܩܪܝܬܐ، ܡܘܚܒ̈ܝ. ܦܝܫܐ ܝܠܗ ܩܪܝܬܐ ܗܝ ܨܠܘܬܐ ܒܘܫ ܓܡܝܪܬܐ، ܝܥܢܝ the most perfect prayer. ܐܗܐ ܪܒܐ ܟܐ ܬܢܝ ܠܗ ܒܘܬ ܕܝܗ، ܒܨܠܘܬܐ ܡܪܢܝܬܐ. ܝܥܢܝ ܐܝܡܢ ܓܫܘܩܐ ܝܘܚ ܠܚܒܝܫܬܐ ܕܝܗ، ܒܚܙܝܐ ܝܘܚ ܩܕ ܝܠܗ ܗܝ ܨܠܘܬܐ ܒܘܫ ܓܡܝܪܬܐ، ܕܟܠܗ ܣܢܝܩܘܝܬ̈ܐ ܐܪܥܢܝ̈ܐ ܘܫܡܝܢܝ̈ܐ، ܪܘܚܢܝ̈ܐ ܘܦܓܪܢܝ̈ܐ ܕܒܪܢܫܐ ܦܝܫܐ ܝܢܐ ܡܫܟܚܐ ܒܝܗ. ܫܒܘܩ ܡܢ ܕܐܝ ܕܡܪܢ ܓܢܗ ܡܘܠܦܐ ܠܗ ܩܐ ܕܝܢ. ܘܐܗܐ ܠܐ ܝܠܗ ܐܚܟܝ ܐܝܟ ܕܡܘܕܟܪܝ، ܣܒܒ ܡܫܝܚܐ ܝܠܗ author، ܝܠܗ ܣܝܘܡܐ، ܚܘܫ ܐܡܪܚ ܠܗ، ܕܐܗܐ ܨܠܘܬܐ ܕܡܘܠܦܐ ܠܗ ܩܐ ܕܝܢ. ܠܐ ܐܚܟܝ ܒܘܬ ܚܛܪ ܕܐܝܢ ܝܠܗ perfect، ܝܠܗ ܓܡܝܪܬܐ، ܐܠܐ ܣܒܒ ܒܚܒܫܐ ܝܠܗ ܣܢܝܩܘܝܬ̈ܐ ܘܗܓܬ̈ܐ، ܥܠܬ̈ܐ ܕܐܝܬ ܠܗܘܢ ܐܣܘܪܐ ܒܦܓܪܐ ܕܒܪܢܫܐ ܘܒܪܘܚܐ ܕܒܪܢܫܐ. ܡܪܝܐ ܒܪܟ ܠܘܟܘܢ، ܗܘܝܬܘܢ ܒܣܝܡ̈ܐ ܩܐ ܚܒܪ̈ܢܘܟܘܢ، ܩܐ ܨܠܘܬܘܟܘܢ. So ܝܠܗ ܚܒܘܫܬܐ، ܝܠܗ comprehensive، ܝܠܗ شامل ܩܐ ܒܪܢܫܐ ܪܘܚܢܐܝܬ، ܦܓܪܢܐܝܬ. ܪܒܐ ܓܗ̈ܐ ܨܠܘܬܐ ܟܐ ܗܘܝܐ ܩܐ ܪܒܐ ܡܢܢ ܐܚܟܝ ܚܕ ܒܘܠܓܢܐ ܦܓܪܢܝܐ، ܚܕ exercise ܕܝܠܗ corporeal، ܝܠܗ ܦܓܪܢܝܐ، ܡܢ ܓܒ ܪܘܚܢܝܐ. ܐܝܢܐ ܡܫܝܚܐ ܡܪܢ ܡܠܘܦܢ ܝܠܗ ܘܗܡܫܐ ܡܕܝܘܪܗ ܝܠܗ ܬܚܡܢܬܢ ܘܚܝܠܢ ܠܕܗܘ ܫܪܫܐ ܘܡܥܢܝ ܘܣܘܟܠܐ ܫܪܝܪܐ ܕܨܠܘܬܐ. ܐܝܢܐ ܗܝ ܨܠܘܬܐ ܕܡܫܝܚܐ ܡܘܠܦܐ ܠܗ ܩܐ ܕܝܢ، ܐܗܐ ܫܘܠܐ ܥܒܕܐ ܝܠܗ ܘܚܕܟܡܐ ܒܘܫ ܙܘܕܐ. ܝܥܢܝ ܡܫܝܚܐ، ܡܪܢ ܐܝܡܢ ܕܝܗܒܠ ܠܗ ܨܠܘܬܐ ܡܪܢܝܬܐ ܡܘܠܦܐ ܠܗ ܩܐ ܬܠܡܝ̈ܕܗ، ܠܐ ܐܚܟܝ ܡܘܠܦܐ ܠܗ ܩܕ ܡܨܠܝ ܘܕܐܟܝ ܡܨܠܝ. ܘܒܬ ܚܙܚ ܠܗ text ܕܨܠܘܬܐ ܕܝܗ ܒܓܢܗ. ܐܝܢܐ ܢܝܫܐ ܕܡܪܢ ܝܗܘܐ ܝܠܗ ܩܕ ܗܘܝ ܠܢ ܗܝ communion ܫܪܝܪܬܐ، ܓܡܝܪܬܐ، ܝܣܘܪܐ، ܫܘܬܦܘܬܐ ܥܡ ܡܪܝܐ ܐܠܗܐ، ܕܝܠܗ ܕܝܠܢܝܬܐ، unique ܝܠܗ. ܒܬ ܚܙܚ ܡܘܕܝ ܐܘܪܚܐ ܝܠܗ unique. ܐܗܐ communion ܕܝܢ، ܐܗܐ ܝܣܘܪܐ ܕܝܢ ܥܡ ܐܠܗܐ ܒܨܠܘܬܐ ܠܐ ܝܠܗ ܐܚܟܝ ܒܗܡܙܡܢ. ܝܥܢܝ ܠܐ ܝܠܗ ܐܚܟܝ verbal. ܠܐ ܝܠܗ ܐܚܟܝ ܒܬܢܝܬܐ ܕܐܢܝ ܚܒܪ̈ܢܐ. ܐܠܐ ܒܡܨܥܝܘܬܐ ܕܐܢܝ ܚܒܪ̈ܢܐ ܡܩܘܕܫ̈ܐ. ܡܪܢ ܡܘܠܦܐ ܠܗ، ܒܗܘܝܐ ܝܠܗ ܒܘܠܓܢܐ ܥܡ ܐܠܗܐ. ܘܒܘܠܓܢܐ ܥܡ ܐܠܗܐ ܒܪܘܚܐ ܘܒܫܪܪܐ. ܕܐܟܝ ܕܡܪܢ ܦܩܘܕܐ ܝܠܗ ܓܘ ܝܘܚܢܢ 4:23-24، ܐܠܗܐ ܝܠܗ ܪܘܚܐ ܘܐܢܝ ܕܣܓܕܝ ܠܗ ܘܓܒ ܝܠܗ ܕܣܓܕܝ ܠܗ ܒܪܘܚܐ ܘܒܫܪܪܐ. ܬܪܝ versions ܦܪ̈ܝܫܐ ܐܝܬܢ ܕܨܠܘܬܐ ܡܪܢܝܬܐ. ܗܝ ܩܕܡܝܬܐ ܦܝܫܐ ܝܠܗ ܡܘܕܟܪܬܐ ܓܘ ܡܬܝ ܩܦܠܐܘܢ ܕ6، ܓܪܓܐ ܕ9 ܗܠ 13. ܘܦܝܫܬܐ ܝܠܗ ܝܗܒܠܬܐ ܓܘ ܟܪܟܘܒܐ، ܓܘ ܕܗܘ context ܕܟܪܘܙܘܬܐ ܕܡܪܢ ܥܠ ܛܘܪܐ، ܗܘ ܣܗܡܐ ܕܡܫܝܚܐ ܡܠܘܦܐ ܝܠܗ ܒܘܬ ܨܠܘܬܐ. ܒܩܪܢܗ ܩܐ ܕܝܘܟܘܢ، ܡܢ ܡܬܝ 6، ܡܢ ܓܪܓܐ ܕ5 ܡܪܢ ܡܠܘܦܐ ܝܠܗ ܓܘ ܨܠܘܬܐ ܡܪܢܝܬܐ ܕܐܟܝ ܡܨܠܚ. ܡܢ ܓܪܓܐ ܕ5. ܩܐ ܛܘܦܣܐ، ܒܐܡܪܐ ܝܠܗ ܡܪܢ: ܘܐܝܡܢ ܡܨܠܝܬܘܢ، ܠܐ ܗܘܝܬ ܐܝܟ ܢܣܒܝ ܒܦ̈ܐ، ܟܐ ܡܚܒܝ ܠܟܠܝܐ ܒܟܢܘܫܝܬ̈ܐ ܘܒܩܘܢܓܝܬ̈ܐ ܕܫܘܩܐ ܘܥܠܘܠܢ̈ܐ ܠܡܨܠܘܝܐ، ܩܕ ܦܝܫܝ ܚܙܝܐ ܠܒܢܝ̈ܢܫܐ. ܬܪܘܨܐ ܒܐܡܪܐ ܝܘܢ ܐܠܘܟܘܢ ܕܩܘܒܠ ܠܗܘܢ ܗܩܐ ܕܝܗܝ. ܐܝܢܐ ܐܢܬ ܐܝܡܢ ܕܡܨܠܘܝܐ ܝܘܬ، ܥܒܘܪ ܠܐܘܬܓܘܟ، ܟܘܡ ܬܪܥܘܟ، ܡܨܠܝ ܠܒܒܘܟ ܒܛܫܘܐ، ܘܒܒܘܟ ܟܐ ܚܙܐ ܒܛܫܘܐ، ܐܘܐ ܒܬ ܦܪܥ ܠܘܟ ܒܐܫܟܪܐ. ܒܚܪܬܐ ܓܘ ܓܪܓܐ ܕ9. So ܡܪܢ ܓܘ Sermon on the Mount، ܓܘ ܟܪܘܙܘܬܐ ܕܡܪܢ ܥܠ ܛܘܪܐ، ܗܘ ܣܗܡܐ ܕܒܝܗܒܐ ܝܠܗ ܡܠܦܢܘܬܐ ܕܝܗ ܒܘܬ ܨܠܘܬܐ، ܓܘܗ ܓܘ ܕܐܝܢ ܒܐܬܝܐ ܝܠܗ ܐܗܐ ܦܘܩܕܢܐ، really، ܝܠܗ ܚܕ ܦܘܩܕܢܐ ܡܢ ܡܫܝܚܐ. ܓܪܓܐ ܕ9: ܒܣ ܗܕܟܐ ܡܨܠܝܬܘܢ ܐܚܬܘܢ. ܒܣ ܗܕܟܐ ܡܨܠܝܬܘܢ ܐܚܬܘܢ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܨܒܝܢܘܟ، ܝܥܢܝ ܪܙܝܘܟ، ܕܐܟܝ ܕܒܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܐ ܩܐ ܕܝܘܡ ܝܘܡܐ، ܘܫܒܘܩ ܠܢ ܚܘܒܝܢ، ܝܥܢܝ ܫܒܘܩ ܠܢ ܐܢ ܕܝܢ̈ܐ ܕܐܝܬܠܢ، ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܚܝܒܝܢ، ܝܥܢܝ ܕܝܢܢܕܪ̈ܢ. ܘܠܐ ܡܘܪܬ ܠܢ ܓܘܪܒܐ ܠܢܣܝܘܢܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܐܗܐ ܨܠܘܬܐ ܕܡܫܝܚܐ ܡܠܘܦܢ ܝܠܗ، ܒܐܬܝܐ ܝܠܗ ܚܕ ܦܘܩܕܢܐ ܡܪܢܝܐ ܥܡܗ. ܘܦܘܩܕܢܐ ܡܪܢܝܐ ܝܠܗ ܡܠܘܦܢ ܕܐܟܝ ܕܡܨܠܚ ܦܪܝܫܬܐ ܒܐܘܪܚܐ ܕܛܝܦ̈ܐ ܘܢܣܒܝ ܒܦ̈ܐ ܟܐ ܡܨܠܝ. ܝܥܢܝ ܒܦܪܫܢ ܝܠܗ ܡܢܗ، ܡܠܘܦܢ ܝܠܗ ܕܐܟܝ ܐܚܢܢ ܡܨܠܚ. ܘܒܬ ܚܙܚ ܩܡܘܕܝ ܐܚܢܢ ܦܪܝܫܐ ܝܘܚ، ܩܡܘܕܝ ܓܪܓ ܨܠܚ ܒܚܕܐ ܐܘܪܚܐ ܦܪܝܫܬܐ ܡܢ ܢܣܒܝ ܒܦ̈ܐ، ܕܐܟܝ ܕܡܪܢ ܒܐܡܪܐ ܝܠܗ، ܡܢ ܛܝܦ̈ܐ، ܡܢ ܕܐܢܝ ܕܠܐ ܝܢܐ ܓܘ ܒܝܬܝܘܬܐ ܕܐܠܗܐ. ܒܘܬ ܕܐܗܐ ܠܐܟܐ ܓܘ ܡܬܝ ܩܦܠܐܘܢ ܕ6 ܡܪܢ ܒܝܗܒܐ ܝܠܗ ܨܠܘܬܐ ܡܪܢܝܬܐ ܩܐ ܬܠܡܝ̈ܕܗ، ܐܝܡܢ ܕܝܗܘܐ ܓܘ ܟܪܘܙܘܬܐ ܕܥܠ ܛܘܪܐ ܕܒܝܗܒܐ ܝܠܗ، ܐܝܟ ܚܕ model prayer، ܐܝܟ ܚܕ model prayer ܕܐܟܝ ܡܨܠܚ. ܓܘ ܕܗܝ version ܕܠܘܩܐ ܐܘܢܓܠܣܛܐ، ܡܫܝܚܐ ܡܠܘܦܐ ܝܠܗ ܩܐ ܬܠܡܝ̈ܕܗ ܕܐܟܝ ܡܨܠܝ ܠܦܘܢܝܐ، ܠܓܘܘܒ ܠܕܗܝ ܣܢܝܩܘܬܐ ܕܐܝܬ ܗܘܐ ܠܗܘܢ ܒܘܬ ܨܠܘܬܐ. ܡܕܟܘܪܐ ܝܠܗ ܐܘܢܓܠܣܛܐ ܠܘܩܐ ܩܕ ܬܠܡܝ̈ܕܐ ܕܝܫܘܥ، ܘܒܕܐܗܐ ܥܕܢܐ ܗܠܐ ܝܘܚܢܢ ܡܥܡܕܢܐ ܬܟܪܚ ܝܗܘܐ ܡܟܪܘܙܐ ܘܝܗܘܐ ܡܥܡܘܕܐ، ܗܠܐ ܡܗܕܘܪܐ ܗܘܐ ܐܘܪܚܐ ܩܐ ܡܫܝܚܐ. ܡܘܠܦ ܠܗ ܝܘܚܢܢ ܩܐ ܬܠܡܝ̈ܕܐ ܕܓܢܗ ܕܐܟܝ ܡܨܠܝ ܗܘܘ. ܬܠܡܝ̈ܕܐ ܕܝܫܘܥ ܒܚܙܝܐ ܝܢܐ ܠܝܘܚܢܢ، ܦܪܡܘܝܐ ܝܢܐ، ܒܫܡܥܐ ܝܢܐ ܩܕ ܡܘܠܦܐ ܝܠܗ ܩܐ ܬܠܡܝ̈ܕܗ ܕܐܟܝ ܡܨܠܝ. ܘܗܪ ܐܗܐ ܝܘܚܢܢ ܬܠܡܝܕܐ ܕܝܫܘܥ ܕܝܗܘܐ ܒܠܕ ܒܝܗ ܩܕ ܡܘܠܦ ܠܗ ܩܐ ܬܠܡܝ̈ܕܗ، ܗܪ ܐܗܐ ܝܘܚܢܢ ܒܓܢܗ ܬܪܝ ܓܗ̈ܐ ܩܐ ܝܫܘܥ ܒܐܡܪܐ ܝܠܗ ܩܐ ܬܠܡܝ̈ܕܗ، point out ܥܒܕܐ ܝܠܗ، describe ܥܒܕܐ ܝܠܗ ܩܐ ܡܪܢ ܝܫܘܥ ܡܫܝܚܐ ܐܝܟ ܦܐܪܐ ܕܐܠܗܐ، ܗܘ ܕܟܐ ܫܩܠ ܚܛܝܬܐ ܕܥܠܡܐ. ܝܘܚܢܢ 1:29 ܘ36. So، ܠܐܟܐ ܚܕ ܦܘܪܫܘܢܝܐ ܡܬܘܒܐ ܝܢܐ، ܦܪܡܘܝܐ ܝܢܐ ܩܕ ܐܝܬ ܒܝܠ ܝܘܚܢܢ ܒܝܠ ܝܫܘܥ. ܐܝܢܐ ܝܘܚܢܢ ܡܘܠܦ ܠܗ ܩܐ ܬܠܡܝ̈ܕܗ. ܐܢ ܬܠܡܝ̈ܕܐ، ܗܘ ܬܠܡܝܕܐ ܒܥܐ ܝܕܥ ܗܘܐ ܐܚܢܢ ܕܐܟܝ ܡܨܠܚ. ܘܟܕ ܡܪܢ ܠܐ ܒܥܐ ܠܗ ܩܕ ܡܣܠܝ ܗܘܐ ܠܒܥܘܬܐ ܕܬܠܡܝ̈ܕܗ، ܡܘܠܦ ܠܗ ܩܬܝܗܝ ܐܗܐ ܨܠܘܬܐ ܥܠܝܬܐ ܘܪܘܚܢܝܬܐ ܕܝܠܗ ܨܠܘܬܐ ܡܪܢܝܬܐ. ܗܕܝܐ ܚܙܚ ܕܐܟܝ ܐܬܐ ܠܗ ܠܐܝܬܘܬܐ ܓܘ ܠܘܩܐ ܩܦܠܐܘܢ ܕ11 ܓܪܓܐ ܕ1. ܝܠܗ ܗܝ version ܕܠܘܩܐ ܕܝܠܗ ܒܟܬܒܐ. ܗܘܐ ܠܗ ܕܟܕ ܐܘܐ ܡܨܠܘܝܐ ܝܗܘܐ، ܝܥܢܝ ܝܫܘܥ ܡܨܠܘܝܐ ܝܗܘܐ ܒܚܕܐ ܕܘܟܬܐ. ܠܐ ܝܠܗ ܡܕܟܘܪܐ ܐܘܢܓܠܣܛܐ ܡܘܕܝ ܕܘܟܬܐ ܝܠܗ، ܘܪܒܐ ممكن ܣܒܒ ܗܝ ܥܕܢܐ ܕܝܗܘܐ ܗܠܐ ܠܘܩܐ ܒܟܬܒܐ، ܓܘ ܦܠܣܛܝܢ ܡܫܝܚܝ̈ܐ ܟܐ ܓܡܥܝ ܗܘܘ ܬܡܐ ܓܘ ܕܗܝ ܕܘܟܬܐ، ܘܐܢ ܐܕܝܐ ܙܐ ܐܙܠܝܬܘܢ ܐܝܟ ܚܕ ܓܦܝܬܐ ܝܠܗ، ܐܝܟ ܡܣܦܝܢܘܬܐ، ܒܬ ܚܙܝܬܘܢ ܬܡܐ ܝܠܗ ܩܕ ܡܫܝܚܐ ܡܘܠܦ ܠܗ ܩܐ ܕܝܗ، ܩܐ ܬܠܡܝ̈ܕܗ ܕܐܟܝ ܡܨܠܝ. So most likely ܥܕܢܐ ܕܠܘܩܐ ܒܟܬܒܐ ܝܠܗ ܗܠܐ ܡܫܝܚܝ̈ܐ ܓܡܥܝ ܗܘܘ ܬܡܐ، ܩܕ ܒܘܬ ܚܛܪ ܕܦܝܫܝ ܗܘܘ ܢܛܝܪ̈ܐ، ܠܐ ܝܠܗ ܡܕܟܘܪܐ ܡܘܕܝ ܕܘܟܬܐ ܝܠܗ، ܐܝܢܐ ܒܐܡܪܐ ܒܚܕܐ ܕܘܟܬܐ. ܘܐܢܝ ܒܠܕ ܝܗܘܘ، ܥܕܬܐ ܕܗܝܓܗ ܕܫܠܝܚ̈ܐ ܒܠܕ ܝܗܘܘ. ܟܕ ܬܘܡܡ ܠܗ، ܝܥܢܝ ܐܝܡܢ ܕܝܫܘܥ ܦܪܩ ܠܗ ܡܢ ܨܠܘܬܗ، ܐܡܝܪܗ ܩܬܗ ܚܕ ܡܢ ܬܠܡܝ̈ܕܗ: ܡܪܢ، ܡܠܦ ܠܢ ܡܨܠܘܝܐ، ܕܐܟܝ ܕܐܘܦ ܝܘܚܢܢ ܡܘܠܦ ܠܗ ܩܐ ܬܠܡܝ̈ܕܗ. ܝܥܢܝ ܐܝܬ ܚܕ ܒܥܝܬܐ، ܚܕ ܡܫܬܪܝܘܬܐ، ܚܕ مطلب ܡܢ ܕܐܗܐ ܬܠܡܝܕܐ ܕܠܐ ܝܘܚ ܒܝܕܥܝܐ ܐܝܡܢ ܡܢܝ ܝܠܗ، ܕܐܡܪܐ ܝܠܗ ܩܐ ܡܪܢ: ܝܘܚܢܢ ܡܘܠܦ ܠܗ ܩܐ ܬܠܡܝ̈ܕܗ، ܐܘܦ ܐܢܬ ܡܠܦ ܩܐ ܕܝܢ. ܒܚܕ ܐܘܪܚܐ ܡܕܘܥܐ ܝܠܗ ܐܢܬ ܒܘܫ ܝܘܬ ܥܠܝܐ ܡܢ ܝܘܚܢܢ. ܒܘܬ ܕܝܘܟ ܝܘܚܢܢ ܐܡܝܪܗ ܐܢܬ ܝܘܬ ܦܐܪܐ ܕܐܠܗܐ، ܕܡܠܦ ܠܢ ܐܢܬ، ܐܚܢܢ ܙܐ ܕܐܟܝ ܡܨܠܚ. ܐܡܪ ܩܬܗ ܝܫܘܥ: ܐܝܡܢ ܕܡܨܠܝܬܘܢ، ܗܕܟܐ ܗܘܝܬܘܢ ܒܐܡܪܐ: ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܨܒܝܢܘܟ، ܗܘܐ ܪܙܝܘܟ، ܕܐܟܝ ܕܒܫܡܝܐ ܘܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܟܠ ܝܘܡ، ܘܫܒܘܩ ܠܢ ܓܢܗ̈ܬܢ، ܫܒܘܩ ܠܗܘܢ ܚܛܝܬ̈ܢ، ܣܒܒ ܐܘܦ ܐܚܢܢ ܫܒܝܩ ܠܢ ܠܟܠ ܕܥܒܝܕ ܠܗܘܢ ܓܢܗܐ ܒܝܢ. ܘܠܐ ܡܥܒܪܬ ܠܢ ܢܣܝܘܢܐ، ܝܢ ܓܘܪܒܐ، ܐܠܐ ܦܪܩ ܠܢ ܡܢ ܒܝܫܐ. ܐܗܐ ܝܠܗ ܗܝ version ܕSaint ܠܘܩܐ ܕܐܝܬ ܠܗ ܦܘܪܫܘܢܝܐ ܡܢ ܕܗܝ ܕܡܬܝ ܐܘܢܓܠܣܛܐ. ܐܝܢܐ ܦܘܪܫܘܢܝܐ ܝܢܐ ܪܒܐ ܙܥܘܪ̈ܐ. ܐܢܢܩܝܘܬܗ ܝܠܗ ܩܕ ܚܒܝܫܬܐ ܘstructure ܕܐܗܐ ܨܠܘܬܐ ܡܪܢܝܬܐ ܝܠܗ ܒܪܒܪ ܩܐ ܬܪܘܝ، ܩܐ ܠܘܩܐ ܘܐܘܦ ܩܐ ܡܬܝ ܕܒܟܬܒܐ ܝܠܗ. ܚܕ ܡܢ ܡܠܦܢ̈ܐ ܕܥܕܬܐ ܒܐܡܪܐ ܝܠܗ ܓܘ ܡܐܡܪܐ ܕܝܗ ܥܠ ܨܠܘܬܐ، ܦܫܘܩܐ ܝܠܗ ܐܢܐ ܓܪ̈ܓܐ ܕܠܘܩܐ ܡܕܟܘܪܐ ܝܠܗ ܠܘܩܐ 1، ܕܐܗܐ ܒܥܝܬܐ ܕܐܗܐ ܬܠܡܝܕܐ ܛܠܒܬܗ ܡܢ ܝܫܘܥ ܩܕ ܡܪܢ ܡܠܦ ܗܘܐ ܠܗ ܬܠܡܝ̈ܕܗ ܒܘܬ ܨܠܘܬܐ. ܒܐܡܪܐ ܝܠܗ ܒܚܫܒܐ ܝܘܢ ܩܕ ܚܕ ܡܢ ܬܠܡܝ̈ܕܐ ܕܝܫܘܥ ܒܪܓܫܐ ܝܗܘܐ، ܪܓܝܫܐ ܝܗܘܐ، conscious ܝܗܘܐ ܓܘ ܓܢܗ ܩܕ ܐܝܬ ܗܘܐ ܠܗ ܙܒܘܢܘܬܐ ܐܢܫܝܬܐ. ܙܒܘܢܘܬܐ ܐܢܫܝܬܐ، human weakness. ܐܝ ܕܝܠܗ ܒܨܘܪܬܐ ܘܝܠܗ ܙܒܘܢ ܠܝܕܥܝܐ ܕܐܟܝ ܘܠܐ ܝܠܗ ܩܕ ܡܨܠܚ. ܟܠܢ ܟܐ ܡܚܒܚ ܨܠܚ، ܟܐ ܒܥܝܚ ܡܨܠܚ ܨܠܘܬܐ، ܐܝܢܐ ܪܒܐ ܓܗ̈ܐ ܠܐ ܝܕܥܚ ܕܐܟܝ ܡܨܠܚ. ܐܝܬܠܢ ܗܝ human weakness ܕܝܢ، ܟܡܐ ܕܓܪܘܒܐ ܝܘܚ ܡܢ ܥܘܡܩܐ ܕܠܒܢ ܙܐ، ܐܝܢܐ ܗܪ ܒܘܩܪܐ ܝܠܗ ܨܠܘܬܐ ܕܝܢ ܝܠܗ perfect ܝܢ ܠܐ. ܒܐܡܪܐ ܝܠܗ ܐܗܐ ܡܠܦܢܐ ܩܕ ܐܗܐ ܬܠܡܝܕܐ ܒܪܓܫܐ ܝܗܘܐ ܓܘܐܝܬ ܒܕܐܗܐ ܙܒܘܢܘܬܐ، ܒܕܐܗܐ ܡܚܝܠܘܬܐ. ܡܙܝܘܕܐ ܝܠܗ ܠܐܡܪܐ، ܒܣ ܬܚܡܢܚ ܩܕ ܚܕ ܗܕܟܐ ܐܢܫܐ ܕܦܝܫܐ ܝܗܘܐ ܡܘܩܡܐ، ܐܗܐ ܬܠܡܝܕܐ ܕܝܫܘܥ ܕܒܘܩܪܗ، ܛܠܒ ܠܗ ܒܨܠܘܬܐ، ܦܝܫܐ ܝܗܘܐ ܡܘܩܡܐ ܓܘ ܡܠܦܢܘܬܐ ܕܢܡܘܣܐ، ܕܫܪܥܬ. ܗܘ ܕܫܡܝܥܐ ܝܗܘܐ ܗܡܙܡܢ̈ܐ ܕܢܒܝ̈ܐ، ܘܝܗܘܐ ܒܝܕܥܝܐ ܓܘ ܟܢܘܫܬܐ ܘܓܘ ܗܝܟܠܐ ܒܣܓܕܐ، ܝܥܢܝ ܟܠܗ ܐܢܐ ܦܘܩܕܢ̈ܐ ܕܗܝܡܢܘܬܐ ܒܕܗܘ ܙܒܢܐ ܬܡܘܡܐ ܗܘܐ. ܬܚܡܢܚ ܩܕ ܐܘܐ ܠܐ ܝܗܘܐ ܒܝܕܥܝܐ ܕܐܟܝ ܡܨܠܝ ܗܘܐ ܗܠ ܕܚܙܐ ܠܗ ܠܝܫܘܥ ܡܨܠܘܝܐ ܒܚܕܐ ܕܘܟܬܐ ܐܝܟ ܕܝܠܗ ܒܐܡܪܐ، ܠܐ ܝܕܥ ܗܘܐ ܒܙܐ ܕܨܠܘܬܐ. ܡܙܝܘܕܐ ܝܠܗ ܒܐܡܪܐ ܗܠܒܬ ܝܠܗ ܣܟܠܘܬܐ ܕܐܗܐ ܡܢܕܝ ܚܫܒܚ ܠܗ. ܝܥܢܝ ܒܠܕ ܝܗܘܐ ܗܘ ܬܠܡܝܕܐ ܒܘܬ ܨܠܘܬܐ. ܣܒܒ ܐܗܐ ܬܠܡܝܕܐ ܡܨܘܠܝ ܠܗ ܐܝܟ ܕܝܗܘܐ ܥܕܬ ܕܝܗܘܕܝ̈ܐ. ܐܝܢܐ ܚܙܐ ܠܗ ܐܢܢܩܝܘܬܐ ܘܣܢܝܩܘܬܐ ܕܗܘܝ ܠܗ ܝܕܥܬܐ ܒܘܫ ܥܠܝܬܐ ܒܘܬ ܥܠܬܐ ܕܨܠܘܬܐ. ܝܥܢܝ ܒܥܐ ܠܗ ܕܝܕܥ ܒܘܫ ܙܘܕܐ، ܕܓܪܘܣ ܒܘܫ ܙܘܕܐ ܓܘ ܝܕܥܬܗ ܒܘܬ ܗܓܬ ܕܨܠܘܬܐ، ܒܘܬ ܕܐܗܐ subject ܕܨܠܘܬܐ، prayer ܕܝܘܚ ܗܡܙܘܡܐ ܒܘܬ ܕܝܗ. ܐܗܐ ܬܠܡܝܕܐ ܕܠܐ ܝܘܚ ܒܝܕܥܝܐ ܡܢܝ ܝܠܗ، ܒܒܥܝܐ ܝܗܘܐ ܚܕ ܡܢܕܝ ܒܘܫ profound، ܒܘܫ ܥܠܝܐ، ܒܘܫ ܓܡܝܪܐ ܘܓܘܝܐ، internal. ܒܗܦܟܐ ܕܗܝ ܨܠܘܬܐ ܛܟܣܢܝܬܐ ܕܝܗܘܐ ܝܠܝܦܐ ܥܠܗ ܕܝܗܘܕܝ̈ܐ ܕܗܘ ܙܒܢܐ. ܩܡܘܕܝ؟ ܣܒܒ ܐܝܡܢ ܕܚܕ ܒܪܢܫܐ observe ܥܒܕ ܦܘܩܕܢ̈ܐ ܕܬܘܕܝܬܐ، ܐܢܝ ܡܢܕܝܢ̈ܐ ܕܝܢܐ ܐܨܝܠ̈ܐ، ܒܘܠܝܬ̈ܐ ܝܢ obligations ܕܬܘܕܝܬܐ، ܐܚܟܝ for the sake of ܬܘܕܝܬܐ، ܐܚܟܝ ܒܘܬ ܚܛܪ ܬܘܕܝܬܐ، ܗܝܓܗ ܨܠܘܬܐ ܕܝܢ ܘܣܓܕܬܐ ܕܝܢ ܒܬ ܗܘܝܐ ܒܪܘܣܬܐ. ܠܐ ܝܗܘܐ ܡܥܢܝ. ܒܬ ܗܘܝܐ ܚܕ ܡܢܕܝ ܪܒܐ routine. ܘܐܝܐ ܟܐ ܐܬܝܐ ܠܐܝܬܘܬܐ ܣܒܒ ܒܪܢܫܐ ܐܝܬ ܠܗ عادة ܕܥܒܕ ܪܒܐ ܡܢܕܝܢ̈ܐ ܐܝܟ عادة، ܐܝܟ habit، ܐܝܟ routine ܕܥܒܕܚ ܠܗܘܢ ܝܘܡܐܝܬ. ܠܐ ܝܠܗ ܩܕ ܗܘ ܐܢܫܐ necessarily ܡܣܠܘܝܐ ܝܠܗ ܠܡܢܕܝܢ̈ܐ ܐܠܗܝ̈ܐ. ܐܝܟ ܒܪܢܫܐ، ܐܝܟ ܚܕ ܐܝܬܝܐ ܐܢܫܝܐ، ܐܚܢܢ ܒܪܢܫܐ ܝܘܚ conditioned، ܗܡܫܐ ܐܝܡܢ ܕܚܕ ܫܘܠܐ ܥܒܕܚ ܠܗ routinely، ܐܚܪܢܐ ܬܚܡܢܬܢ conditioned ܗܘܝܐ ܝܠܗ ܠܕܗܘ ܡܢܕܝ. ܡܥܢܝܘ ܝܠܗ ܩܕ ܗܝ ܥܕܢܬܐ ܒܬ ܚܙܚ ܩܕ ܚܕ ܡܢܕܝ ܝܠܗ ܕܠܐ ܝܗܒܠ ܡܥܢܝ ܩܬܢ. ܝܢ ܚܕ ܡܢܕܝ ܪܒܐ dry ܝܠܗ، ܪܒܐ ܠܐ ܗܘܚ accustomed ܩܐ ܕܝܗ. ܓܘ ܗܝܡܢܘܬܐ ܕܝܢ ܓܢܬܢ ܘܪܥܝܢܢ ܦܝܫܐ ܝܢܐ ܥܒܝܕܐ ܐܙܕ. ܓܘ ܗܝܡܢܘܬܐ ܡܫܝܚܝܬܐ، ܪܥܝܢܢ ܘܓܢܐ ܕܒܪܢܫܐ ܦܝܫܐ ܝܠܗ ܥܒܝܕܬܐ ܐܙܕ ܡܢ ܪܒܐ ܡܢܕܝܢ̈ܐ، ܡܢ routine، ܡܢ ܚܘܫܝܐ، ܡܢ ܚܛܝܬܐ ܘܡܢ ܫܪܟܐ. ܐܝܬܠܢ ܗܝ liberty، ܗܝ ܐܙܕܘܬܐ ܕܒܩܢܝܐ ܝܘܚ ܒܡܫܝܚܐ ܓܘ ܗܝܡܢܘܬܐ ܡܫܝܚܝܬܐ. ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܓܘ 2 ܩܘܪ̈ܢܬܝܐ 3:17: ܣܒܒ ܡܪܝܐ ܝܠܗ ܪܘܚܐ، ܘܗܝ ܕܘܟܬܐ ܕܐܝܬ ܪܘܚܐ ܕܡܪܝܐ، ܬܡܐ ܐܝܬ ܚܐܪܘܬܐ. ܐܝܬܢ liberty، ܝܥܢܝ ܠܐ ܝܘܚ ܦܝܫܐ ܐܣܝܪ̈ܐ. ܐܘܦ ܪܘܚܐ ܕܝܢ، ܓܢܐ ܕܝܢ، ܣܒܒ ܪܘܚܐ ܕܡܪܝܐ ܥܡܢ ܝܠܗ، ܐܝܬܠܢ ܗܝ ܚܐܪܘܬܐ ܩܕ ܡܨܠܚ ܕܐܟܝ ܕܗܘ ܚܝܠܢ ܘܝܗܒܠܢ. ܝܥܢܝ ܠܐ ܝܘܚ ܦܝܫܐ ܡܩܘܝܣܐ ܠܚܕܟܡܐ ܡܢܕܝܢ̈ܐ ܕܝܢܐ ܦܘܩܕܢ̈ܐ ܕܝܢܐ ܓܘ ܚܕ ܟܪܟܘܒܐ ܡܘܬܒܐ. ܐܝܬܠܢ liberty ܪܘܚܢܝܬܐ. ܨܠܘܬܐ ܡܪܢܝܬܐ ܦܝܫܠܗ ܝܗܒܠܬܐ، ܐܝܐ ܚܕ ܡܘܕܥܢܘܬܐ، ܓܘ ܛܟܣܐ ܕܥܕܬܐ، public worship ܕܥܕܬܐ، ܓܘ context ܕܪܙܐ ܕܡܥܡܘܕܝܬܐ. ܡܢ ܒܬܪ ܕܐܢܝ ܥܡܘܕ̈ܐ ܕܩܒܠܝ ܗܘܘ ܠܗ ܪܙܐ ܕܥܡܕܐ، ܬܢܝ ܗܘܘ ܠܗ ܗܝܡܢܘܬܐ ܕܢܝܩܝܐ، ܘܒܬ ܦܝܫܝ ܗܘܘ ܥܡܝܕܐ، ܗܝܓܗ ܒܬ ܬܢܝ ܗܘܘ ܠܗ ܨܠܘܬܐ ܡܪܢܝܬܐ ܡܢ ܒܬܪ ܩܘܕܫܐ ܕܪܙܐ ܩܕܝܫܐ، ܝܥܢܝ ܒܥܕܢܐ ܕܟܢܘܫܝܐ ܕܢܝܩܝܐ. ܓܘ ܛܟܣܐ ܕܥܕܬܐ ܕܡܕܢܚܐ ܦܝܫܬܐ ܝܠܗ ܡܘܥܒܪܬܐ ܒܫܪܝܬܐ ܕܛܟܣܢ ܘܦܪܩܬܐ ܕܛܟܣܢ ܒܝܕ ܡܪܝ ܛܝܡܬܝܘܣ ܩܕܡܝܐ ܪܒܐ، ܦܛܪܝܪܟܐ ܕܥܕܬܐ ܕܡܕܢܚܐ، ܒܫܢܬܐ ܕ780، 823، ܕܗܘ ܡܘܪܝܙ ܠܗ ܪܒܐ ܡܢ ܛܟܣܐ ܕܥܕܬܐ، ܡܘܬܒ ܠܗ ܨܠܘܬܐ ܡܪܢܝܬܐ ܒܫܪܝܬܐ ܘܦܠܓܐ. ܐܝܢܐ ܓܘ ܛܟܣܐ ܥܬܝܩܐ ܕܥܕܬܐ ܕܡܕܢܚܐ ܕܩܘܕܫܐ ܕܪ̈ܙܐ، ܕܐܟܝ ܕܡܕܟܘܪܐ ܝܠܗ ܡܪܝ ܢܪܣܝ ܡܠܦܢܐ ܓܘ ܦܘܫܩܐ ܕܪ̈ܙܐ ܡܡܪܐ ܕ17 ܥܠ ܪܙܐ ܕܥܕܬܐ، ܡܕܟܘܪܐ ܝܠܗ ܩܕ ܓܘ ܦܠܓܐ ܕܪ̈ܙܐ ܡܢ ܒܬܪ ܩܘܕܫܐ ܟܐ ܦܝܫܐ ܗܘܐ ܐܡܝܪܬܐ ܨܠܘܬܐ ܡܪܢܝܬܐ ܚܕܐ ܓܗܐ. ܐܝܢܝ ܝܠܗ ܗܘ ܛܟܣܐ ܥܬܝܩܐ ܕܥܕܬܐ ܓܘܢܐܝܬ ܓܘ ܟܠܗ ܬܒܝܠ. So ܩܕܡܝܬܐ ܓܘ ܛܟܣܐ ܕܡܕܐ ܦܝܫܐ ܝܠܗ ܡܘܥܒܪܐ، ܒܚܪܬܐ ܓܘ ܪܙܐ ܩܕܝܫܐ. ܩܡܘܕܝ؟ ܣܒܒ ܓܘ ܡܕܐ ܩܒܘܠܐ ܝܘܚ ܗܝ ܒܣܬܝܘܬܐ، ܗܝ ܚܐܪܘܬܐ ܕܒܢܘܢ̈ܐ ܕܐܠܗܐ، ܩܕ ܩܐ ܐܠܗܐ ܩܪܚ ܠܗ ܒܒܢ. ܡܢܕܪܫ ܨܠܘܬܐ ܡܪܢܝܬܐ ܐܝܡܢ ܓܫܘܩܐ ܝܘܚ ܕܐܟܝ ܕܫܡܥ ܠܢ، ܐܢ ܕܝܠܗ version ܕܡܬܝ ܝܢ ܕܠܘܩܐ، ܦܝܫܬܐ ܝܠܗ model ܥܒܝܕܬܐ ܥܠ 10 ܦܘܩܕܢ̈ܐ. ܐܢ ܓܫܩܝܬܘܢ ܠܗ 10 ܦܘܩܕܢ̈ܐ ܓܘ ܟܬܒܐ ܕܡܦܩܢܐ ܘܓܘ ܟܬܒܐ ܕܬܢܝܢ ܢܡܘܣܐ، ܐܢ ܦܘܩܕܢ̈ܐ ܩܕܡܝ̈ܐ ܓܫܘܩܐ ܝܢܐ ܠܘܠܝܬܐ ܕܒܪܢܫܐ ܒܢܣܒܬ ܕܐܠܗܐ. ܗܘ ܣܗܡܐ ܬܪܝܢܐ ܕܦܘܩܕܢ̈ܐ ܓܫܘܩܐ ܝܢܐ ܠܘܠܝܬܐ ܕܝܢ ܐܝܟ ܒܪܢܫܐ ܚܕ ܟܣ ܕܗܘ ܐܚܪܢܐ، ܝܣܘܪܐ ܕܝܢ. So ܬܪܝ ܣܗܡ̈ܐ ܐܝܬܠܗܘܢ، ܚܕ ܝܠܗ ܓܫܘܩܐ ܠܐܠܗܐ، concentrate ܥܒܕܐ ܝܠܗ ܠܐܠܗܐ، ܗܘ ܕܬܪܝ ܠܒܪܢܫܐ. ܘܐܘܦ ܨܠܘܬܐ ܡܪܢܝܬܐ ܒܕܐܗܐ ܦܨܠܐ ܝܠܗ، ܣܒܒ ܡܪܢ ܝܫܘܥ ܡܫܝܚܐ ܙܐ ܡܠܘܦܐ ܝܠܗ ܐܗܐ ܨܠܘܬܐ ܠܐ ܠܒܕܪ ܡܢ ܫܪܥܬ ܝܢ ܡܢ ܢܡܘܣܐ، ܐܝܢܐ ܐܝܬ ܓܘܗ ܗܝ ܚܐܪܘܬܐ ܕܪܘܚܐ ܕܩܘܕܫܐ ܙܐ. ܐܝܢܐ model ܕܝܗ ܡܢܕܪܫ ܓܫܘܩܐ ܝܠܗ ܠ10 ܦܘܩܕܢ̈ܐ. ܘܒܚܪܬܐ ܓܘ ܡܬܝ 6:13 ܦܝܫܬܐ ܝܠܗ ܡܘܙܝܕܬܐ ܗܝ ܬܫܒܘܚܬܐ، ܣܒܒ ܕܝܘܟ ܝܠܗ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܗܝ doxology، ܝܢ ܗܝ ܚܘܬܡܐ ܡܣܩܬܐ ܕܬܫܒܘܚܬܐ ܩܐ ܐܠܗܐ. ܒܬ ܐܙܠܚ ܠܓܪܓܐ ܩܕܡܝܐ ܕܨܠܘܬܐ ܡܪܢܝܬܐ، ܒܬ ܓܫܩܚ ܩܐ purposes ܕܐܗܐ meditation ܕܝܢ ܠܕܗܝ version ܕܡܪܝ ܡܬܝ. ܣܒܒ ܐܝܢ ܒܘܫ ܦܝܫܐ ܝܠܗ ܡܘܦܠܚܬܐ ܓܘ ܥܕܬܐ، ܒܬ ܓܫܩܚ ܠܕܐܝܢ. ܡܬܝ 6:9، ܡܪܢ ܐܡܝܪܗ ܗܕܟܐ ܗܘܝܬܘܢ ܨܠܘܝܐ ܐܚܬܘܢ. ܒܒܢ ܕܒܫܡܝܐ. ܒܒܢ ܕܒܫܡܝܐ. ܗܘ ܬܠܡܝܕܐ ܕܛܠܒ ܠܗ ܡܢ ܝܫܘܥ ܓܘ ܠܘܩܐ، ܩܕ ܦܝܫܝ ܗܘܘ ܡܘܠܦܐ ܨܠܘܬܐ، ܫܒܘܩ ܡܢ ܕܐܢܝ ܨܠܘ̈ܬܐ ܛܟܣܢܝ̈ܐ ܕܝܗܘܐ ܝܠܝܦܐ ܥܠܝܗܝ ܓܘ ܝܗܘܕܝܘܬܐ، ܦܘܪܡܝ ܠܗ ܩܕ ܒܝܠ ܕܗܝ ܨܠܘܬܐ ܕܡܫܝܚܐ ܕܚܙܐ ܠܗ ܒܚܕܐ ܕܘܟܬܐ ܡܨܠܘܝܐ، ܒܝܠ ܕܗܝ ܘܒܝܠ ܕܗܝ ܨܠܘܬܐ ܕܗܘ ܓܢܗ ܒܠܕ ܝܗܘܐ ܒܝܗ ܓܘ ܛܟܣܐ ܕܝܗܘܕܝܘܬܐ، ܝܗܘܐ ܬܪܝ ܡܢܕܝܢ̈ܐ ܪܒܐ ܦܪ̈ܝܫܐ. ܦܘܪܡܝ ܠܗ، ܚܙܐ ܠܗ ܩܕ ܓܘ ܨܠܘܬܐ ܕܡܫܝܚܐ، ܐܦܢ ܕܠܐ ܝܠܗ ܒܐܡܪܐ ܡܘܕܝ ܡܨܘܠܝ ܠܗ ܡܪܢ، ܐܝܢܐ ܡܨܚ infer ܥܒܕܚ، ܝܥܢܝ ܡܢ context ܦܪܡܚ ܠܗ، ܩܕ ܝܫܘܥ ܡܨܠܘܝܐ ܝܗܘܐ ܠܒܒܐ، ܠܡܪܝܐ ܐܠܗܐ ܐܝܟ ܒܒܐ. ܝܫܘܥ ܡܨܠܘܝܐ ܝܗܘܐ ܩܐ ܐܠܗܐ ܐܝܟ ܒܒܐ. ܐܝܢ ܝܗܘܐ ܦܘܪܫܘܢܝܐ ܒܝܠ ܨܠܘܬܐ ܕܝܗ، ܗܝ ܨܠܘܬܐ ܐܡܘܪܬܐ ܕܐܝܬ ܗܘܐ ܠܗ، ܘܗܝ ܨܠܘܬܐ ܕܝܗܘܐ ܐܗܐ ܬܠܡܝܕܐ ܘܐܢ ܬܠܡܝ̈ܕܐ ܐܚܪ̈ܢܐ ܙܐ ܝܠܝܦܐ ܥܠܗ ܡܢ ܝܗܘܕܝܘܬܐ، ܡܢ ܝܗܘܕܝܘܬܐ. ܡܪܝܐ ܒܪܟ ܠܟܝ ܚܬܢ ܡܝ. ܫܪܝܬܐ ܕܗܡܙܡܢ̈ܐ ܕܨܠܘܬܐ ܐܝܟܘ ܥܒܕܐ ܝܢܐ، ܡܪܘܫܢ ܝܢܐ، ܕܐܗܐ ܨܠܘܬܐ ܡܪܢܝܬܐ، ܡܪܘܫܢ ܝܢܐ ܠܐܣܘܪܐ ܕܒܝܠ ܝܫܘܥ ܘܒܝܠ ܐܠܗܐ. ܐܝܡܢ ܕܡܪܢ ܐܡܝܪܗ، ܐܚܬܘܢ ܗܕܟܐ ܗܘܝܬܘܢ ܡܨܠܘܝܐ، ܒܒܢ ܒܫܡܝܐ. ܡܫܝܚܐ ܐܘܦ ܙܐ internally ܓܘܫܩ ܠܗ ܠܕܗܘ ܐܣܘܪܐ ܕܒܝܠܗ ܘܒܝܠ ܐܠܗܐ ܒܒܐ. ܕܝܗܘܐ ܒܒܐ، ܝܥܢܝ ܕܝܕܥܝ ܗܘܐ ܠܗ ܐܝܟ ܒܒܐ. ܒܓܠܝܐ ܝܠܗ ܡܪܢ ܪܒܐ ܡܢܕܝܢ̈ܐ ܓܘ ܐܘܢܓܠܝܘܢ ܒܘܬ ܐܣܘܪܐ ܕܝܗ ܘܐܠܗܐ. ܒܪܒܐ ܬܗܪ̈ܐ ܦܪ̈ܝܫܐ ܡܪܢ ܓܫܩܝܬܘܢ ܓܘ ܐܘܢܓܠܝܘܢ، ܗܡܙܘܡܐ ܝܠܗ ܡܫܝܚܐ ܕܐܟܝ ܗܘ ܘܒܒܐ ܐܣܝܪ̈ܐ ܝܢܐ ܒܚܕܕܐ. ܐܝܢܐ ܗܘ ܐܣܘܪܐ ܒܘܫ profound، ܒܘܫ ܐܢܢܩܝܐ ܩܐ ܕܝܢ ܐܝܟ ܒܪܢܫܐ، ܒܘܫ ܒܣܝܡܐ، ܒܘܫ ܪܘܚܢܝܐ، ܝܠܗ ܩܕ ܡܫܝܚܐ ܐܣܝܪܐ ܝܠܗ ܒܘܬ ܐܠܗܐ ܒܒܪܘܢܘܬܐ، ܗܝ divine sonship ܕܝܗ. ܝܥܢܝ ܝܫܘܥ ܕܡܢ ܢܨܪܬ ܝܠܗ ܒܪܘܢܐ ܝܚܝܕܝܐ ܘܫܪܝܪܐ ܕܐܠܗܐ. ܒܘܬ ܕܐܗܐ ܝܠܗ ܩܕ ܡܪܢ ܟܡܐ ܕܡܨܘܠܝܐ ܝܠܗ، ܐܝܟ ܕܡܕܟܘܪܐ ܝܢܐ ܟܬܒ̈ܐ ܩܕܝܫ̈ܐ، ܦܪܝܫܐܝܬ ܓܘ ܐܘܢܓܠܝܘܢ ܒܩܪܝܐ ܝܘܚ، ܟܡܐ ܕܡܪܢ ܡܨܘܠܝܐ ܝܠܗ، ܚܕ formula ܡܘܦܠܚܐ ܝܠܗ ܕܐܚܟܝ ܝܠܗ ܕܝܠܢܝܬܐ ܩܐ ܡܫܝܚܐ. Address ܥܒܝܕܐ ܝܠܗ، ܡܨܘܠܝܐ ܝܠܗ ܩܐ ܒܒܐ، ܩܐ ܐܠܗܐ ܐܝܟ ܒܒܐ. ܡܨܘܠܝܐ ܝܠܗ ܩܐ ܐܠܗܐ ܐܝܟ ܒܒܐ. ܩܐ ܛܘܦܣܐ ܓܘ ܛܟܣܐ ܕܝܗܘܕܝܘܬܐ ܘܓܘ ܥܬܝܩܬܐ، ܡܪܝܐ ܒܪܟ ܠܘܟܘܢ ܚܬܢ ܟܪܡܢ، ܒܣܝܡܬܐ ܩܐ ܗܕܪܬܟܝ ܥܡܢ. ܒܪܒܐ ܓܗ̈ܐ ܩܐ ܛܘܦܣܐ ܓܘ ܡܙܡܘܪܐ ܒܐܡܪܐ ܝܠܗ ܪܥܝܐ ܕܝܣܪܝܠ ܣܘܕ، ܝܥܢܝ ܪܥܝܐ ܕܝܣܪܝܠ ܡܨܝܬ. So ܝܕܥܝ ܗܘܐ ܠܗ ܐܠܗܐ ܐܝܟ ܪܥܝܐ، ܝܕܥܝ ܗܘܐ ܠܗ ܐܠܗܐ ܐܝܟ ܡܪܐ، ܝܕܥܝ ܗܘܐ ܠܗ ܐܠܗܐ ܐܝܟ ܕܝܢܐ. ܐܝܢܐ ܐܗܐ لقب، ܐܗܐ ܫܘܡܗܐ ܕܒܒܐ، ܪܒܐ ܪܒܐ ܒܨܘܪܐ ܡܘܦܠܚܐ ܝܠܗ ܓܘ ܐܘܪܝܬܐ. ܣܒܒ ܗܝ ܕܝܠܢܝܘܬܐ ܕܝܗ ܝܗܘܐ ܕܡܫܝܚܐ. ܗܠ ܕܡܪܢ ܐܬܐ ܠܗ ܦܝܫ ܠܗ ܓܠܝܐ ܒܦܓܪܐ ܕܐܢܫܘܬܐ ܕܝܗ، ܫܩܝܠ ܠܗ ܡܢܢ، ܡܢ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ، ܓܠܝ ܠܗ ܩܐ ܒܪܢܫܘܬܐ ܗܘ ܐܣܘܪܐ intimate ܘܕܝܠܢܝܐ ܘunique ܘܠܐ ܡܬܦܪܫܢܐ ܒܝܠ ܕܝܗ ܐܝܟ ܒܪܘܢܐ ܘܒܝܠ ܐܠܗܐ ܐܝܟ ܒܒܐ. ܐܗܐ ܝܠܗ ܗܘ ܡܢܕܝ ܒܘܫ ܫܦܝܪܐ ܕܡܪܢ ܓܠܝ ܠܗ ܩܐ ܕܝܢ. ܩܐ ܗܕܟ ܓܘ ܐܘܢܓܠܝܘܢ ܩܐ 71 ܓܗ̈ܐ ܡܫܝܚܐ ܡܦܠܘܚܐ ܝܠܗ ܚܒܪܐ ܕܒܒܝ، ܝܢ address ܥܒܕܐ ܝܠܗ ܩܐ ܐܠܗܐ ܐܝܟ ܒܒܐ. ܓܘ ܐܪܒܥܢܬܘ ܐܘܢܓܠܣܛ̈ܐ، ܡܬܝ، ܡܪܩܘܣ، ܠܘܩܐ، ܝܘܚܢܢ، ܘܫܪܝܬܐ ܕܦܪܟܣܝܣ، ܡܫܝܚܐ 71 ܓܗ̈ܐ ܩܐ ܐܠܗܐ ܒܐܡܪܐ ܝܠܗ ܒܒܝ، ܝܢ address ܥܒܕܐ ܝܠܗ ܐܠܗܐ ܒܨܠܘܬܐ ܐܝܟ ܒܒܝ. So ܐܗܐ ܡܕܘܥܐ ܝܠܗ ܐܢܢܩܝܘܬܐ ܕܐܗܐ ܫܘܡܗܐ ܘuniqueness ܕܝܗ. ܗܘ ܐܣܘܪܐ ܕܐܝܬ ܗܘܐ ܠܗ ܝܫܘܥ ܡܪܝܐ ܐܠܗܐ ܕܒܒܘܬܐ ܝܗܘܐ ܕܐܒܗܘܬܐ ܘܒܪܘܢܘܬܐ، ܝܥܢܝ paternity ܘfiliation. Paternity ܐܒܗܘܬܐ ܘsonship، ܘsonship ܦܪܝܫܬܐ، ܝܥܢܝ ܒܪܘܢܘܬܐ ܦܪܝܫܬܐ. ܡܥܢܝܘܗ ܝܠܗ ܩܕ ܚܕ ܐܢܫܐ ܠܐ ܡܨܐ ܕܦܐܫ ܩܪܝܐ ܒܒܐ، father، ܕܠܐ ܗܘܐ ܠܗ ܒܪܘܢܐ. ܘܚܕ ܐܢܫܐ ܒܗܘܝܐ ܝܠܗ ܒܪܘܢܐ ܣܒܒ ܐܝܬ ܠܗ ܒܒܐ. ܐܝܐ ܓܘ ܒܪܢܫܘܬܐ، ܓܘ ܟܝܢܐ ܐܢܫܝܐ ܫܩܠܚ ܠܗ. ܩܐ ܛܘܦܣܐ ܚܕ ܓܘܪܐ ܘܒܟܬܐ، ܗܘ ܓܘܪܐ ܠܐ ܦܐܫ ܩܪܝܐ ܒܒܐ ܗܠ ܕܠܐ ܗܘܝ ܠܗ ܒܪܘܢܐ. ܗܝ ܥܕܢܐ ܕܒܩܪܝ ܠܗ ܓܘܪܐ ܒܢܣܒܬ ܒܟܬܗ ܘܒܒܐ ܒܢܣܒܬ ܒܪܘܢܗ. ܗܘ ܒܪܘܢܐ ܐܝܡܢ ܕܗܘܝܐ ܝܠܗ ܡܢ ܕܗܘ ܒܒܐ، ܡܢ ܝܡܐ، ܡܢ ܕܗܘ ܪܦܦܐ ܕܗܘܝܬܗ، ܝܠܝܕܘܬܐ ܕܝܗ ܝܠܗ ܒܪܘܢܐ ܩܐ ܟܠܗ existence ܕܝܗ. ܘܐܗܐ ܙܐ ܡܕܘܥܐ ܝܠܗ ܒܚܕ ܦܨܠܐ، ܐܗܐ ܝܠܗ ܒܢܣܒܬ ܒܪܢܫܐ ܟܝܢܐܝܬ، ܐܝܢܐ ܒܚܕ ܦܨܠܐ ܪܒܐ ܙܥܘܪܐ ܡܦܪܘܡܐ ܝܠܗ ܩܐ ܕܐܗܐ ܡܘܚܢ ܩܘܝܣܐ، ܝܣܘܪܐ ܕܒܝܠ ܐܠܗܐ ܐܝܟ ܒܒܐ ܘܝܫܘܥ ܡܪܢ ܐܝܟ ܒܪܘܢܐ ܝܚܝܕܝܐ ܘܡܬܘܡܝܐ ܐܒܕܝܢܝܐ. ܝܠܗ ܥܠ ܚܕ level ܪܒܐ ܪܘܚܢܝܬܐ، ܘܓܪܓ ܦܪܡܚ ܠܗ ܪܘܚܢܝܬܐ ܗܝ ܒܒܘܬܐ ܕܐܠܗܐ ܘܒܪܘܢܘܬܐ ܕܡܫܝܚܐ. ܐܝܢܐ ܚܕ ܡܢܕܝ eternal ܝܠܗ. ܝܥܢܝ ܐܠܗܐ ܝܠܗ ܒܒܐ ܡܬܘܡܐܝܬ، ܐܒܕܝܢܐܝܬ، ܘܡܫܝܚܐ ܡܪܢ ܒܘܬ ܐܢܫܘܬܐ ܕܝܗ ܝܠܗ ܒܪܘܢܐ ܐܒܕܝܢܐܝܬ. ܡܢ ܕܗܝ ܝܣܘܪܐ ܕܒܪܘܢܘܬܐ ܐܠܗܝܬܐ ܕܝܫܘܥ ܥܡ ܒܒܐ. ܡܪܢ ܒܝܗܒܢ ܝܠܗ ܕܫܪܟܚ ܒܕܐܗܐ ܪܙܐ ܓܘܪܐ، ܐܦܢ ܕܐܚܢܢ ܝܘܚ ܡܬܘܚܒ̈ܐ، ܝܘܚ ܡܩܘܝܣ̈ܐ، ܠܐ ܝܘܚ ܡܬܘܡܝ̈ܐ. ܐܝܢܐ ܡܫܝܚܐ ܡܫܪܘܟܢ ܝܠܗ ܒܕܗܘ ܪܙܐ ܓܘܪܐ ܘܐܠܗܝܐ. ܘܩܡ ܦܩܕ ܠܢ ܩܕ ܩܐ ܐܠܗܐ ܩܪܚ ܠܗ ܒܒܐ. ܝܠܗ ܚܕ لقب ܕܝܠܗ ܐܚܟܝ ܡܫܝܚܐ ܡܘܦܠܚܗ ܕܝܠܢܐܝܬ ܘܡܪܢܐܝܬ ܘperfectly، ܓܡܝܪܐܝܬ، ܒܝܣܘܪܐ ܕܝܗ ܥܡ ܐܠܗܐ. ܐܝܢܐ ܟܐ ܝܕܥܚ ܩܕ ܓܘ ܪܙܐ ܕܡܥܡܘܕܝܬܐ ܩܕܝܫܬܐ ܒܗܘܝܐ ܝܘܚ ܒܢܘܢ̈ܐ ܩܐ ܐܠܗܐ ܒܦܘܠܚܢܐ ܕܪܘܚܐ ܩܕܝܫܐ ܘܒܫܦܩܬ ܕܡܪܝܐ ܐܠܗܐ. ܡܪܝ ܦܘܠܘܣ ܫܠܝܚܐ ܓܘ ܐܓܪܬܗ ܩܐ ܐܦܣܝ̈ܐ ܩܦܠܐܘܢ ܕ1، ܓܪܓܐ ܕ4 ܗܠ 6، ܐܗܐ ܪܙܐ ܗܡܙܘܡܐ ܝܠܗ ܒܘܬ ܕܝܗ. ܒܐܡܪܐ ܝܠܗ: ܣܒܒ ܕܐܟܝ ܕܡܩܘܕܡ ܠܗ ܘܩܡ ܓܒܝ ܠܢ ܒܝܗ، ܝܥܢܝ ܐܠܗܐ ܩܡ ܓܒܝ ܠܢ ܒܡܫܝܚܐ. ܘܐܗܐ ܚܒܪܐ ܕܩܘܕܡ ܠܗ ܩܡ ܓܒܝ ܠܢ ܓܘ ܪܒܐ ܚܕܬܝܬ̈ܐ ܕEnglish ܒܐܡܪܐ ܝܠܗ predestined، ܐܢ ܚܙܝܬܘܢ ܠܗ، ܝܠܗ ܚܕ ܦܘܫܩܐ ܪܒܐ ܚܠܛܐ. ܐܠܗܐ foreordained ܥܒܝܕܐ ܝܠܗ. Foreordained، ܠܐ predestined. ܣܒܒ ܥܕܬܐ ܕܡܕܢܚܐ ܘܥܕܬ̈ܐ ܫܠܝܚܝ̈ܐ ܠܐ ܗܡܢܝ ܒpredestination. ܣܒܒ ܕܩܘܕܡ ܠܗ ܩܡ ܓܒܝ ܠܢ ܒܝܗ ܡܢ ܩܕܡ ܒܢܝܬܐ ܕܥܠܡܐ، ܩܕ ܗܘܚ ܩܕܝܫ̈ܐ ܘܕܠܐ ܡܘܡܐ، ܕܠܐ ܠܟܐ ܩܡܗ. ܘܒܚܘܒܐ ܩܘܕܡ ܠܗ ܩܡ ܪܫܡ ܠܢ ܐܠܗ، ܝܥܢܝ ܠܡܫܝܚܐ. ܘܩܡ ܡܬܒ ܠܢ ܠܒܢܘܢ̈ܐ، ܝܥܢܝ adopt ܩܡ ܥܒܕ ܠܢ، تبني ܩܡ ܥܒܕ ܠܢ، ܡܘܬܒܚ ܠܗ، ܩܡ ܡܬܒ ܠܢ ܠܒܢܘܢ̈ܐ ܒܝܫܘܥ ܡܫܝܚܐ. ܡܨܥܝܘܬܐ ܕܝܫܘܥ ܡܫܝܚܐ. ܐܝܟ ܫܦܝܪܐ ܪܙܝܐ ܕܝܗ، ܩܕ ܦܝܫܚ ܡܫܘܒܚܐ ܫܘܒܚܐ ܕܫܦܩܬܗ، ܩܕ ܦܐܫ ܚܩܝܪܐ ܡܚܠܝܬܐ ܡܫܘܒܚܐ ܫܘܒܚܐ ܕܫܦܩܬܗ. ܗܘ ܕܡܘܫܦܚ ܠܗ ܥܠܢ ܒܝܕ ܡܘܚܒܐ ܕܝܗ، ܝܥܢܝ ܒܡܨܥܝܘܬܐ ܕܡܫܝܚܐ ܦܝܫܐ ܝܘܚ adopt ܥܒܝܕܐ، ܩܘܒܠܐ ܝܘܚ ܐܗܐ تبني، ܐܗܐ adoption، ܐܝܟ ܒܢܘܢ̈ܐ ܩܐ ܐܠܗܐ، ܒܡܨܥܝܘܬܐ ܕܡܫܝܚܐ، ܘܝܗܒܢ ܝܠܗ ܫܦܩܬ ܕܝܗ. So therefore ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܟܝܢܐܝܬ، ܐܚܢܢ ܝܘܚ ܒܢܘܢ̈ܐ ܩܐ ܐܠܗܐ ܒܛܝܒܘܬܐ، ܒܫܦܩܬ، through grace. ܡܥܢܝܘ ܝܠܗ ܩܕ ܝܘܚ ܐܚܘܢܘ̈ܬܐ ܕܡܫܝܚܐ ܙܐ. ܓܘ ܚܕ ܡܢ ܥܘܢܝܬ̈ܐ ܕܡܥܡܘܕܝܬܐ ܘܫܒܘܥܐ ܕܕܢܚܐ ܕܥܕܬܐ ܕܡܕܢܚܐ ܪܒܐ ܫܦܝܪܬܐ ܝܠܗ، ܗܡܫܐ ܐܬܝܐ ܠܒܠܝ، ܒܐܡܪܐ ܝܠܗ: ܐܚ̈ܐ ܕܡܫܝܚܐ ܗܘܝܬܘܢ ܒܥܡܕܐ ܘܫܘܬܦܐ ܕܒܪܐ ܒܪܙܐ ܕܡܘܬܐ ܘܕܩܒܪܬܐ. ܝܥܢܝ ܐܚܘܢܘ̈ܬܐ ܕܡܫܝܚܐ ܗܘܐ ܠܘܟܘܢ ܓܘ ܥܡܕܐ ܘܫܘܬܦܐ ܫܪܝܟܐ ܕܒܪܘܢܐ ܓܘ ܪܙܐ ܕܚܫܗ ܘܡܘܬܗ. ܐܝܐ ܟܠܗ ܒܫܦܩܬ ܗܘܝܐ ܝܠܗ. ܣܒܒ ܐܝܬܠܢ ܫܪܝܟܘܬܐ ܥܡ ܡܫܝܚܐ، ܕܝܠܗ ܒܪܘܢܐ ܫܪܝܪܐ ܩܐ ܐܠܗܐ ܒܒܐ، ܝܗܒܚ ܠܗ ܦܪܣܬ ܩܕ ܐܚܢܢ ܙܐ ܩܐ ܐܠܗܐ ܝܕܥܚ ܠܗ، ܣܓܕܚ ܠܗ ܘܡܚܒܚ ܠܗ ܘܡܨܠܚ ܐܠܗ ܐܝܟ ܒܒܐ. ܘܐܗܐ ܐܚܟܝ ܡܬܡܨܝܢܝܬܐ ܝܠܗ ܒܡܪܢ ܝܫܘܥ ܡܫܝܚܐ ܕܝܠܗ ܒܪܘܢܐ ܫܪܝܪܐ ܕܐܠܗܐ ܒܒܐ. ܗܘܝܬܘܢ ܒܣܝܡ̈ܐ ܪܒܐ ܡܘܚܒ̈ܝ ܩܐ ܡܫܡܥܬܘܟܘܢ. ܐܢ ܡܪܝܐ ܒܣܡܐ ܠܗ ܩܘܕܡܐ ܬܠܬܒܫܒܐ ܡܢܕܪܫ ܩܐ ܣܥܬ 12 ܒܬ ܡܗܓܚ ܒܕܐܗܐ ܬܚܡܢܬܢ، ܐܗܐ meditation ܕܝܢ ܥܠ ܦܬܓܡܐ ܕܦܐܫ ܡܩܘܕܫܐ ܫܡܘܟ ܘܐܬܝܐ ܡܠܟܘܬܘܟ. ܡܪܝܐ ܒܪܟ ܠܘܟܘܢ ܘܚܡܝ ܠܘܟܘܢ ܬܚܘܬ ܝܡܝܢܗ ܚܝܠܬܢܝܬܐ ܒܪ̈ܚܡܗ ܘܫܦܩܬܗ، ܗܠ ܕܗܘܚ ܥܡܘܟܘܢ ܡܢܕܪܫ ܡܘܕܠܐ ܒܫܟܠܐ ܚܝܐ. ܡܪܝܐ ܒܪܟ ܠܘܟܘܢ ܐܡܝܢܐܝܬ. ܐܡܝܢ.